ܡܢ ܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܬ ܡܓܡܪܚ ܡܠܘܐܢ، ܒܕ ܐܙܠܚ ܠܥܡܘܕܐ ܕܬܪܝ، ܡܢ ܥܡܘܕܐ ܕܬܥܒܕܝ ܥܠ ܪܛܝܒܘܬܐ. ܫܩܠ ܠܢ ܗܘ ܩܕܡܝܐ، ܕܝܗܘܐ ܫܘܚܠܦܐ ܕܪܓܐ ܕܚܡܝܡܘܬܐ. ܒܕ ܐܙܠܚ ܠܗܘ ܕܬܪܝ، ܟܒܫܬܐ ܕܗܘܐ ܒܘܫ ܪܛܝܒܐ ܐܘ ܒܘܫ ܒܪܘܙܐ. ܡܢܕܝ ܩܕܡܝܐ ܓܘ ܙܝܕ ܟܘܝܠܐ ܕܪܛܝܒܘܬܐ، ܙܝܕ ܟܘܝܠܐ ܕܪܛܝܒܘܬܐ ܫܠܡܐ ܒܗܘܐ ܕܚܕ ܫܘܦܐ، ܐܢ ܩܡ ܟܒܫ ܠܗ ܘܚܒܛ ܠܗ ܒܝܗ، ܗܘܐ ܒܘܫ ܪܛܝܒܐ ܡܢܗ. ܒܙܝܕܐ ܪܛܝܒܘܬܐ ܫܠܡܐ، ܕܝܠܗ مطلقة. ܓܘ ܚܕ ܦܢܝܬܐ، ܓܘ ܚܕ ܗܘܐ، ܐܢ ܟܒܫ ܠܗ ܐܠܗ، ܐܢ ܐܬܐ ܠܗ ܐܠܗ ܚܕ ܦܘܚܐ ܒܘܫ ܪܛܝܒܐ ܡܢܗ ܘܚܒܛ ܠܗ ܒܝܗ. ܐܠܐ ܒܨܪ ܟܘܝܠܐ ܕܪܛܝܒܘܬܐ، ܐܢ ܗܘܐ ܐܬܝܢܐ ܐܠܗ، ܗܘܐ ܒܘܫ ܒܪܘܙܐ. ܒܬ ܒܨܪ ܟܘܝܠܐ ܕܪܛܝܒܘܬܐ، ܐܢ ܐܬܐ ܠܗ ܦܘܚܐ، ܗܘܐ ܘܚܒܛ ܓܘܗ ܗܘܐ ܒܘܫ ܒܪܘܙܐ. ܒܝܬ، ܘܐܝܟ ܕܝܗ، ܙܝܕ ܗܡ ܟܘܝܠܐ ܕܪܛܝܒܘܬܐ ܦܚܡܝܬܐ. ܐܟܐ ܫܠܡܐ ܘܐܟܐ ܦܚܡܝܬܐ. ܗܡ ܙܝܕ ܪܛܝܒܘܬܐ ܦܚܡܝܬܐ، ܓܘ ܗܘܐ ܕܚܕ ܫܘܦܐ ܐܢ ܩܡ ܟܒܫ ܠܗ ܘܚܒܛ ܠܗ ܒܝܗ ܗܘܐ ܒܘܫ ܪܛܝܒܐ ܡܢܗ. ܐܠܐ ܒܨܪ ܟܘܝܠܐ ܕܐܢ ܗܘܐ ܦܘܚܐ ܐܬܝܢܐ ܓܘܗ ܒܘܫ ܒܪܘܙܐ. ܝܥܢܝ ܗܪ ܕܐܟ ܕܝܗ، ܕܐܟ ܕܐܡܝܪܢ. ܗܘܓܢܬܐ ܘܥܒܕ ܡܥܒܕܢܐ ܥܠܗ. ܫܩܠܚ ܡܠܘܐܐ ܐܚܪܢܐ ܝܠܗ ܗܘܓܢܬܐ، التبخر. ܡܐ ܝܠܗ ܗܘܓܢܬܐ؟ ܝܠܗ ܫܚܠܦܬܐ ܕܡܝܐ ܠܗܘܓܐ. تحول ماء إلى بخار. ܥܠ ܫܛܚܐ ܕܡܝܐ. ܐܝܟܐ ܒܪܐ؟ ܒܪܝܐ ܗܘܓܢܬܐ ܥܠ ܫܛܚܐ ܕܡܝܐ. ܘܥܠ ܟܠ ܫܛܚܐ ܐܚܪܢܐ ܬܪܝܐ ܒܡܝܐ. ܠܐ ܒܣ ܥܠ ܫܛܚܐ ܕܡܝܐ، ܐܠܐ ܥܠ ܟܠ ܫܛܚܐ ܐܚܪܢܐ ܐܢ ܗܘܐ ܬܪܝܐ ܓܘ ܡܝܐ. ܡܐ ܝܠܗ ܥܒܘܕܐ ܐܢܢܩܝܐ ܕܡܥܒܕܝ ܓܘ ܗܘܓܢܬܐ، ܬܕܒܪܝ ܗܘܓܢܬܐ ܐܝܬ ܚܕܟܡܐ ܥܡܘܕ̈ܐ ܐܢܝ ܓܘ ܬܥܒܕܬܐ ܕܝ، ܝܥܢܝ ܥܒܕܝ ܡܥܒܕܢܘܬܐ ܥܠ ܒܪܝܬܐ ܕܗܘܓܢܬܐ. ܡܢܕܝ ܩܕܡܝܐ، ܟܘܝܠܐ ܕܪܛܝܒܘܬܐ ܕܗܘܐ ܦܚܡܝܬܐ، ܐܢ ܗܘܝܐ ܪܡܢܬܐ ܒܨܪ ܗܘܓܢܬܐ ܘܗܦܟܐ ܒܗܦܟܐ. ܝܥܢܝ، ܐܢ ܕܝܠܗ ܪܛܝܒܘܬܐ ܪܡܢܬܐ ܒܨܪ ܗܘܓܢܬܐ. ܐܢ ܕܝܠܗ ܪܛܝܒܘܬܐ ܓܘ ܦܘܚܐ، ܓܘ ܗܘܐ، ܪܡܢܬܐ، ܗܘܓܢܬܐ ܒܬ ܒܨܪܐ، ܘܗܦܟܐ ܒܗܦܟܐ. ܐܢ ܗܘܝܐ ܪܛܝܒܘܬܐ ܟܘܦܬܐ، ܒܬ ܙܝܕܐ ܗܘܓܢܬܐ. ܡܢܕܝ ܐܚܪܢܐ، ܬܪܝ، ܕܪܓܐ ܕܚܡܝܡܘܬܐ ܕܗܘܐ. ܟܕ ܚܒܛܢ ܗܘܓܢܬܐ ܥܡ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܒܘܫ ܪܡܬܐ، ܒܘܫ ܒܪܐ ܚܘܦܛܐ ܓܘ ܗܘܓܢܬܐ. ܝܥܢܝ ܒܘܫ ܒܪܝ ܗܘܓܢܬܐ. ܒܪܐ نشاط ܓܘܗ. ܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܒܘܫ ܪܡܬܐ. ܬܠܬܐ، ܙܘܥܐ ܕܗܘܐ. ܟܡܐ ܕܙܝܕܐ ܣܘܪܗܒܐ ܕܗܘܐ، ܒܬ ܙܝܕܐ ܗܘܓܢܬܐ. ܟܡܐ ܕܙܝܕ ܗܘܐ، ܣܘܪܗܒܐ ܕܝܗ، ܒܬ ܙܝܕܐ ܗܘܓܢܬܐ. ܟܕ ܡܫܢܐ ܙܘܥܐ ܕܗܘܐ ܣܗܡܐ ܡܘܓܝܫܐ ܠܫܛܚܐ ܡܝܝܐ. ܘܐܢܝ ܙܝܕ ܠܗ ܪܛܝܒܘܬܝܗܝ ܪܚܩܐ. ܐܘ ܦܘܚܐ ܕܐܬܐ، ܐܘ ܗܘܐ ܕܐܬܐ، ܕܗܘܐ ܡܘܓܝܫܐ ܠܫܛܚܐ ܡܝܝܐ، ܒܬ ܡܫܢܐ، ܐܢܝ ܗܘܐ ܒܬ ܡܫܢܐ ܠܗܝ ܐܘܐ ܗܘܓܢܬܐ، ܘܐܝ ܪܛܝܒܘܬܐ ܕܟܡ ܫܩܠ ܠܗ، ܒܬ ܡܫܢܐ ܠܗ ܕܘܟܢ̈ܐ ܪܚܩܐ. ܘܡܝܬܐ ܒܫܘܦܝܗܝ ܗܘܐ ܚܕܬܐ ܒܘܫ ܒܨܘܪܐ ܕܪܛܝܒܘܬܐ. ܘܒܐܗܐ ܚܒܛܢ ܗܘܓܢܬܐ ܟܡܐ ܕܙܝܕܐ ܣܘܪܗܒܐ ܕܦܘܚܐ. ܟܡܐ ܕܗܘܐ ܣܘܪܥܬ ܦܘܚܐ، ܣܘܪܥܬ ܕܦܘܚܐ ܗܕܟ ܒܘܫ ܒܬ ܙܝܕܐ ܗܘܓܢܬܐ. ܐܙܠܚ ܠܘܬܐ، تكاثف. ܡܐ ܝܠܗ ܠܘܬܐ، ܕܐܟܝ ܡܬܪܨܐ، ܡܐ ܝܠܗ ܨܘܪ̈ܝܬܐ. ܩܕܡܝܐ ܡܝܕܥܚ ܠܗ ܠܘܬܐ ܝܠܗ، ܠܘܬܐ ܝܠܗ ܒܗܦܟܐ ܕܗܘܓܢܬܐ. ܣܘܟܠܐ ܝܠܗ ܫܚܠܦܬܐ ܕܗܘܓܐ ܕܡܝܐ ܡܢ ܐܝܟܢܝܘܬܐ ܗܘܦܝܬܐ ܠܐ ܚܙܝܢܬܐ، ܠܐܝܟܢܝܘܬܐ ܐܚܪܬܐ ܚܙܝܢܬܐ. ܒܕ ܡܫܚܠܦ ܗܘܓܐ ܕܡܝܐ، بخار الماء، ܒܕ ܡܫܚܠܦ ܡܢ ܐܝܟܢܝܘܬܐ ܗܘܦܝܬܐ الغازية، ܕܠܐ ܚܙܚ ܠܗ، ܒܬܪ ܗܕܟ ܒܪܝܐ ܓܘܗ ܚܕ ܐܝܟܢܝܘܬܐ ܐܚܪܬܐ ܒܚܙܚ ܠܗ. ܒܐܟܝ ܚܙܚ ܠܗ؟ ܒܪܝܐ ܕܗܘܝܐ ܒܐܣܟܝܡܐ ܕܫܚܠܐ، ܐܢ ܗܘܝܐ شكل سائل، ܡܚ ܡܛܪܐ، ܐܘ ܒܐܣܟܝܡܐ ܕܓܠܝܕܐ، ܐܝܟ ܬܠܓܐ. ܒܪܝܐ ܠܘܬܐ ܒܥܠܬܐ ܕܒܨܪܬܐ ܕܕܪܓܐ ܕܚܡܝܡܘܬܐ ܕܗܘܐ ܚܘܫܢܐ ܥܠ ܟܘܝܠܐ ܡܢ ܗܘܓܐ ܕܡܝܐ ܠܬܚܬ ܡܢ ܢܘܩܙܐ ܕܪܡܙܐ، ܢܘܩܙܬܐ ܕܪܡܙܐ. ܐܟܐ ܒܟܪܚ ܠܐܟܐ. ܕܐܟܝ ܒܪܝܐ ܠܘܬܐ؟ ܐܝܡܢ ܕܒܨܪܐ ܕܪܓܐ ܕܚܡܝܡܘܬܐ ܕܗܘܐ، ܐܘ ܗܘܐ ܚܒܝܫܐ ܝܠܗ ܥܠ ܟܘܝܠܐ ܡܢ ܗܘܓܐ ܕܡܝܐ. ܗܘܐ ܝܗܘܐ ܗܘܓܐ ܕܡܝܐ. ܒܨܪܐ ܕܪܓܐ ܕܚܡܝܡܘܬܐ. ܠܟܡܐ ܒܨܪܐ؟ ܠܬܚܬ ܡܢ ܢܘܩܙܬܐ ܕܪܡܣܐ. ܝܥܢܝ ما دون نقطة الندى ܕܝܗ. ܗܢܐ ܘܕܝܢ ܠܬܚܬ ܕܪܓܐ ܕܚܡܝܡܘܬܐ. ܝܥܢܝ ܒܘܫ ܠܬܚܬ ܡܢ ܕܪܓܐ ܕܚܡܝܡܘܬܐ ܕܓܒܐ ܒܪܝܐ ܕܣܒܝܥܐ ܝܠܗ ܒܗܘܓܐ ܕܡܝܐ. ܐܟܐ ܒܨܪܐ ܕܪܓܐ ܕܚܡܝܡܘܬܐ ܕܗܘ ܗܘܐ ܕܐܝܬ ܗܘܐ ܒܗ ܗܘܓܐ ܕܡܝܐ، ܠܬܚܬ ܡܢ ܢܘܩܙܐ ܕܪܡܙܐ ܘܠܬܚܬ ܡܢ ܕܪܓܐ ܕܚܡܝܡܘܬܐ ܕܓܒܐ ܕܣܒܝܥܐ ܗܘܐ ܠܗ ܒܗܘܓܐ ܕܡܝܐ. ܗܘܓܐ ܕܡܝܐ. ܝܥܢܝ ܐܝܡܢ ܕܐܡܪܚ ܒܕܓܡܐ ܐܚܪܢܐ، ܠܬܚܬ ܕܪܓܐ ܕܚܡܝܡܘܬܐ ܕܓܒܐ ܗܘܝܐ ܪܛܝܒܘܬܗ ܒܚܡܝܬܐ 100 ܟܘ 100. ܕܗܘܐ ܗܘܐ ܡܛܝܐ ܐܘܐ ܗܘܐ ܠܚܕ ܕܪܓܐ ܕܚܡܝܡܘܬܐ ܕܐܝܬ ܗܘܐ ܒܗ ܗܘܓܐ ܕܡܝܐ، ܪܛܝܒܘܬܗ ܒܚܡܝܬܐ ܦܝܫܠܗ ܓܘܗ ܟܘ ܕܗܘ ܗܘܐ 100 ܟܘ 100. 100 ܟܘ 100. ܘܐܟܐ ܒܘܫ ܒܨܠܐ ܒܪܝܐ ܠܘܬܐ ܕܪܓܐ ܕܚܡܝܡܘܬܐ ܕܨܠܝܐ ܒܘܫ ܡܢ ܕܐܘܐ ܐܝܟܢܝܘܬܐ ܕܗܘܐ ܗܘܐ ܓܘܗ، ܕܪܓܐ ܕܚܡܝܡܘܬܐ ܕܡܛܐ ܠܗ ܓܘܗ ܪܛܝܒܘܬܐ ܒܚܡܝܬܐ 100 ܟܘ 100. ܒܘܫ ܡܢ ܕܐܝܐ ܒܨܠܝܐ. ܘܐܢ ܕܩܕܡ ܠܗ ܪܡܙܬܐ ܐܠܗ ܒܙܝܕ ܠܐܟܐ، ܩܡ ܚܫܟ ܡܐܡܪܚ ܠܗ، ܒܙܝܕ ܟܘܝܠܐ ܕܪܛܝܒܘܬܐ ܒܚܡܝܬܐ ܟܘ ܗܘܐ ܐܚܢܢ ܐܡܝܪ ܗܘܐ ܠܢ. ܕܐܟܝ ܕܩܕܡ ܠܗ ܐܡܝܪ ܗܘܐ ܠܢ، ܟܐ ܙܝܕ ܟܘܝܠܐ ܕܪܛܝܒܘܬܐ ܒܚܡܝܬܐ ܟܘ ܗܘܐ ܥܡ ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܪܛܝܒܘܬܐ ܒܙܝܕܐ ܐܢ ܒܨܪܐ ܕܪܓܐ ܕܚܡܝܡܘܬܐ، ܘܗܦܟܐ ܒܗܦܟܐ ܝܠܗ. ܘܐܢ ܐܡܠ ܠܗ ܒܨܪܬܐ، ܐܢ ܐܡܠ ܠܗ ܒܨܪܬܐ، ܚܘܪ ܠܐܟܐ، ܐܢ ܐܡܠ ܠܗ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܘܦܝܫܠܗ ܟܘܝܠܐ ܕܪܛܝܒܘܬܐ 100 ܟܘ 100، ܦܝܫܐ ܐܡܝܪܬܐ ܗܝܕܝܢ ܕܗܘܐ ܣܒܝܥܐ ܝܠܗ ܒܗܘܓܐ ܕܡܝܐ. ܒܐܝܐ حالة ܗܕܟܐ ܒܐܡܪܚ. ܕܐܟܝ ܕܐܡܝܪ ܗܘܐ ܠܢ، ܐܚܢܢ ܒܬܢܢ، ܐܡܝܪ ܗܘܐ ܠܢ، ܩܡ ܚܒܝܢܐ، ܟܘܝܠܐ ܕܪܛܝܒܘܬܐ ܒܚܡܝܬܐ ܟܐ ܙܝܕ ܐܝܡܢ ܕܒܨܪܐ ܕܪܓܐ ܕܚܡܝܡܘܬܐ. ܚܠܨ ܠܢ ܡܢܗ. ܘܐܢ ܒܘܫ ܒܨܪܐ ܕܪܓܐ ܕܚܡܝܡܘܬܐ ܘܦܝܫܠܗ ܟܘܝܠܐ ܕܪܛܝܒܘܬܐ 100 ܟܘ 100 ܟܘ ܗܘܐ، ܒܐܝܐ ܐܝܟܢܝܘܬܐ ܒܬ ܐܡܪܝ ܦܘܚܐ ܗܘܐ ܠܗ ܣܒܝܥܐ ܒܗܘܓܐ ܕܡܝܐ، ܒܪܝܐ تشبع ܓܘܗ، ܗܘܐ ܠܗ ܡܠܝܐ ܗܘܓܐ ܕܡܝܐ 100 ܟܘ 100. ܐܦ ܦܝܫܐ ܐܡܝܪܬܐ ܠܕܪܓܐ ܕܚܡܝܡܘܬܐ ܕܐܡܝܪܢ، ܕܪܓܐ ܕܚܡܝܡܘܬܐ ܕܬܪܨ ܠܗ ܓܒܐ ܣܒܥܬܐ، ܝܐܡܪܝ ܠܗ ܕܪܓܐ ܕܢܘܩܙܬܐ ܕܪܡܙܐ. ܐܟܐ ܝܐܡܪܝ ܠܗ درجة نقطة الندى. ܒܐܝ ܕܘܟܬܐ، ܐܘ ܒܐܝ ܕܪܓܐ ܕܡܛܐ ܠܗ ܓܘܗ ܣܒܝܥܘܬܐ، ܟܘܝܠܐ ܕܪܛܝܒܘܬܐ ܟܘ 100، ܝܥܢܝ ܡܛܐ ܠܗ ܣܒܝܥܘܬܐ. ܗܘܐ ܠܗ ܡܠܝܐ ܗܘܓܐ ܕܡܝܐ. ܟܐ ܐܡܪܚ ܠܗ ܐܝ ܕܪܓܐ ܕܢܘܩܙܬܐ ܕܪܡܙܐ. ܘܐܢ ܥܪܨ ܠܗ ܕܪܓܐ ܕܚܡܝܡܘܬܐ ܒܬܪ ܕܐܝܐ ܠܒܨܪܬܐ ܣܗܡܐ ܡܢ ܗܘܓܐ ܕܡܝܐ، ܐܟܐ ܒܬ ܠܐ ܥܒܕ. ܐܢ ܒܚܕ ܓܗܐ ܒܘܫ ܒܨܪܐ ܕܪܓܐ ܕܚܡܝܡܘܬܐ، ܘܠܐ ܡܪ ܠܐܟܐ، ܗܕܟ ܒܬ ܚܕܟܡܐ ܡܢ ܣܗܡܐ ܕܗܘܓܐ ܕܡܝܐ ܒܬ ܒܪܝܐ ܓܘܗ ܠܒܝܕܘܬܐ، تكاثف. ܨܘܪ̈ܝܬܐ ܕܠܘܬܐ ܕܗܘܓܐ ܕܡܝܐ ܪܒܐ ܝܠܗ. ܒܪܝܐ ܕܠܐ ܥܒܕܝ ܒܐܣܟܡܐ ܕܡܝܐ ܕܐܟܝ ܐܡܝܪܢ ܫܚܠܐ، ܐܢ ܗܘܐ ܥܝܒܐ، ܪܡܣܐ، ܡܛܪܐ، ܐܢ ܒܪܐ ܠܗ ܕܪܓܐ ܕܚܡܝܡܘܬܐ ܠܥܠ ܣܦܝܩܐ ܐܡܝܐ. ܠܥܠ ܣܦܝܩܐ ܐܡܝܐ. ܐܟܐ ܒܬ ܒܪܝ ܓܘܗ ܥܝܒܐ ܘܪܡܣܐ ܘܡܛܪܐ ܠܥܠ. ܘܐܢ ܬܪܨ ܠܗ ܠܘܬܐ ܒܕܪܓܐ ܣܦܝܩܐ ܐܡܝܐ، ܟܘ درجة صفر مئوي، ܐܡܝܐ ܐܘ ܠܬܚܬ ܡܢ صفر، ܒܗܘܐ ܐܣܟܡܐ ܕܓܕܝܠܐ ܐܝܟ ܬܠܓܐ ܘܩܪܨܐ، ܒܬ ܦܐܫ شكل جامد. ܕܐܟܝ ܒܝܗܒܠܢ ܨܘܪ̈ܝܬܐ ܕܠܘܬܐ ܬܠܓܐ ܘܩܪܨܐ، صقيع. ܒܫܩܠܚ ܚܕ ܡܢ ܕܐܢܐ ܨܘܪ̈ܝܬܐ ܕܠܘܬܐ ܝܠܗ ܥܝܒܐ، ميذع، ܝܠܗ ܝܠܗ ܢܛܦܝܬܐ ܕܡܝܐ ܙܥܘܪ̈ܐ ܪܒܐ، ܗܘ ܒܠܘܪ̈ܐ ܬܠܓܝ̈ܐ ܬܠܝ̈ܐ ܒܛܒܩ̈ܐ ܡܢ ܗܘܐ ܥܠܝܐ ܡܢܫܝܬ ܚܕ ܐܪܥܐ. ܢܛܦܝܬܐ ܝܠܗ ܕܡܝܐ، ܐܝܡܐ ܙܥܘܪ̈ܐ ܝܠܗܝ، ܐܘ ܒܠܘܪ̈ܐ ܬܠܓܝ̈ܐ ܝܠܗܝ، ܗܘܐ ܬܠܝܐ ܓܘ ܛܒܩ̈ܐ ܕܗܘܐ ܕܝܠܗ ܥܠܝܐ ܡܢܫܝܬ ܚܕ ܐܪܥܐ. ܬܪܣܝܥܐ ܝܗܘܐ ܐܝܡܢ؟ ܐܝܡܢ ܕܩܐܪ ܗܘܐ ܣܠܩܢܐ ܠܬܚܬ ܡܢ ܢܘܩܙܬܐ ܕܪܡܙܐ. ܐܝܬ ܦܘܚܐ ܒܚܕ ܕܘܟܬܐ، ܦܘܚܐ ܒܚܕ ܫܘܦܐ، ܘܠܐ ܒܣܩܐ ܟܘ ܐܪ. ܐܝܡܢ ܕܩܐܪ ܐܘܐ ܗܘܐ ܣܠܩܢܐ، ܕܩܐܪ ܡܛܝܐ ܕܪܬܚܡܘܬܐ ܠܬܚܬ ܡܢ ܢܘܩܙܬܐ ܕܪܡܙܐ. ܝܠܗ دون نقطة الندى. ܝܥܢܝ ܠܬܚܬ ܡܢ ܕܪܓܐ ܕܚܡܝܡܘܬܐ ܕܒܪܝܐ ܓܘܗ ܣܘܥܬܐ ܕܩܡ ܚܢܫܟ ܟܡܐ ܐܡܪܚ ܠܗ. ܝܥܢܝ ܒܘܫ ܟܘܦܐ ܒܬ ܨܪ ܕܪܓܐ ܕܚܡܝܡܘܬܐ ܕܗܘܐ ܡܢ ܕܒܪܐ ܗܘܐ ܠܗ ܓܘܗ ܣܘܥܬܐ، ܕܡܛܐ ܗܘܐ ܠܗ ܣܘܥܬܐ 100 ܟܘ 100 ܡܢ ܓܘ ܝܥܢܝ ܪܛܝܒܘܬܐ. ܚܠܦܝ ܥܝܒ̈ܐ ܪܒܐ ܒܝܢܬܝܗܝ. ܝܠܗ ܒܨܘܪܬܐ ܓܘܢܝܬܐ ܡܚܕܬܝ. ܐܢܐ ܥܝܒ̈ܐ، ܐܣܟܝܡܐ ܕܥܝܒ̈ܐ ܝܠܗ. ܡܛܪܣܝ ܥܝܒ̈ܐ ܣܚܝܚ̈ܐ، ܝܥܢܝ شفافة، ܒܗܪܢܝܐ ܥܠܝܐ، ܦܝܫܝ ܝܕܝܥܐ سمحاق. ܦܝܫܝ ܩܡܪܝ ܠܗ ܫܡܝܗܝ سمحاق ܐܘ قزع ܟܐܡܪܝ ܠܗ. ܐܢܐ ܝܗܘܐ ܥܝܒ̈ܐ ܣܚܝܚ̈ܐ ܒܗܪܢܝܐ ܥܠܝܐ. ܕܬܪܝ. ܐܕܫܐ ܕܬܪܝ ܡܢ ܥܝܒ̈ܐ. ܡܛܪܣܝ ܐܕܫܐ ܕܥܝܒ̈ܐ ܐܚܪ̈ܢܐ ܒܘܫ ܒܨܘܪܐ ܕܪܡܘܬܐ، ܕܝܠܗ ܒܘܫ ܟܘܦܐ، ܘܐܦ ܗܘܐ ܡܛܘܪܣܐ ܡܢ ܢܛܦܝܬܐ ܕܪܡܣܐ، ܐܝܬ ܓܘܗ قطرات الندى. دقيقة، ܡܝܐ دقيقة. ܬܠܬܐ. ܦܝܫܝ ܩܪܝܐ ܥܝܒ̈ܐ ܟܘܦܫܝܐ، ܐܝܡܢ ܥܝܒ̈ܐ ܟܘܦܫܝܐ، سحب تراكمية، ܝܠܗ ܐܢ ܥܝܒ̈ܐ ܕܡܚܘܝ ܒܐܣܟܝܡܐ ܕܩܘܒܐ، ܡܚܫܟܐ ܕܩܘܒܒ̈ܐ ܗܘܝ، ܐܘ ܬܠ̈ܐ، ܐܘ ܛܘܪ̈ܢܐ ܕܒܝܫ̈ܐ ܕܡܢܘ̈ܬܐ، ܐܘ ܦܪ̈ܝܫܐ. ܦܝܫܝ ܩܪܝܐ ܐܢܐ ܐܣܟܝܡ̈ܐ، ܐܢ ܕܝܠܗ ܩܘܒܐ، ܐܢ ܕܝܠܗ ܓܪܟܝܬܐ ܬܠ̈ܐ، ܐܘ ܛܘܪ̈ܢܐ ܕܒܝܫ̈ܐ، ܗܘܝ ܒܝܫ̈ܐ ܕܡܢܘ̈ܬܐ ܐܘ ܦܪ̈ܝܫܐ، ܐܟܝ ܐܡܪܝ ܠܗ ܐܢܐ ܥܝܒ̈ܐ، ܥܝܒ̈ܐ ܟܘܦܫܝܐ. ܥܝܒ̈ܐ ܟܘܦܫܝܐ. ܡܢܕܝ ܕܐܪܒܥܐ. ܦܝܫܝ ܐܡܝܪܐ، ܦܝܫܝ ܩܪܝܐ ܥܝܒ̈ܐ ܟܘܦܫܝܐ ܕܡܚܘܝ ܒܐܣܟܝܡܐ ܕܩܠܝܡܐ ܛܘܪ̈ܝܐ ܥܡܘܛ̈ܐ ܐܘ ܟܘܡܐ. ܡܚܫܟܐ ܕܝܒܝܢܝ ܩܠܝܡܐ، أقاليم جبلية، ܩܠܝܡܐ ܛܘܪ̈ܝܐ ܗܘܝ ܥܡܘܛ̈ܐ ܐܘ ܟܘܡܐ. ܝܥܢܝ ܚܫܟܢ̈ܐ ܗܘܝ. ܡܟܣܝ ܦܬܐ ܕܫܡܝܐ، ܡܚܫܟܐ ܛܘܪ̈ܢܐ ܗܘܝ. ܡܟܣܝ ܦܬܐ ܕܫܡܝܐ، ܦܝܫܝ ܩܪܝܐ ܥܝܒ̈ܐ ܟܘܦܫܝܐ ܕܡܙܢܝ. ܡܙܢܝ، ܝܡܪ ܡܛܪܬܐ. ܘܫܡܗܝ ܕܝܠܗ ܐܕܫܐ ܒܘܫ ܦܝܥܐ ܕܡܛܪܐ، ܘܝܬܝܪܝ ܒܪܩܐ ܘܓܪܓܘܡܐ. ܘܗܘܝ ܓܘܝܗܝ ܒܪܩܐ ܘܓܪܓܘܡܐ. ܚܡܫܐ، ܐܕܫܐ ܚܡܫܐ ܕܥܝܒ̈ܐ، ܦܝܫܝ ܩܪܝܐ ܥܝܒ̈ܐ ܕܡܚܘܝ ܒܐܣܟܝܡܐ ܕܛܒܩܐ ܡܬܓܢܣܢܐ، ܡܟܣܝ ܦܬܐ ܕܫܡܝܐ، ܦܝܫܝ ܩܪܝܐ ܥܝܒ̈ܐ ܛܒܩܝ̈ܐ. ܐܝ ܦܝܫܝ ܗܘܝ ܡܚ ܐܣܟܝܡܐ ܕܛܒܩܐ ܡܬܓܢܣܢܐ، متجانس. ܡܛܪܝܗܝ ܗܘܐ ܪܣܣܐ ܘܐܡܢ ܠܡܬܚܐ ܝܪܝܟܐ. ܪܣܣܐ، رذاذي ܗܘܐ. ܐܢܐ ܝܥܢܝ ܗܘܐ، ܠܐ ܗܘܐ ܠܟ ܗܘܐ ܡܛܪܐ ܚܝܠܢܐ. رذاذ خفيف ܗܘܐ. ܐܢܢܩܝܐ ܕܥܒܘܕܐ ܕܥܒܕܝ ܒܥܝܒ̈ܐ، ܚܕܟܡܐ ܥܒܘܕܐ، ܐܘ ܥܡܘܠܐ، ܐܢܝ ܕܥܒܕܝ ܓܘ ܥܝܒ̈ܐ، ܘܫܒܩܝ ܠܗ ܬܠܩܝ ܡܢ ܫܡܝܐ. ܡܢܕܝ ܩܕܡܝܐ. ܐܢ ܙܪܥܝ ܠܗ ܦܘܚܐ ܘܠܦ̈ܐ ܗܘܝ ܡܢ ܫܘܦܝܗܝ. ܕܐܬܝ ܠܦ̈ܐ ܘܦܘܚܐ ܒܕ ܡܫܢܝ ܠܗ ܡܢ ܫܘܦܝܗܝ. ܐܢ ܕܬܪܝ، ܐܢ ܢܦܠ ܠܗ ܚܒܝܫܬܝܗܝ ܡܢ ܡܛܪܐ ܘܬܠܓܐ. ܪܛܘܒܘܬܐ ܕܐܝܬ ܓܘܗ، ܡܝܐ ܕܐܝܬ ܓܘܗ، ܐܢ ܢܦܠ ܠܗ ܡܛܪܐ ܘܬܠܓܐ ܕܐܝܬ ܓܘܗ، ܐܢ ܢܦܠ ܠܗ، ܦܝܫܝ ܩܠܘܠܐ ܘܗܕܟ ܒܬ ܬܠܩܝ، ܒܬ ܐܙܠܝ. ܡܢܕܝ ܬܠܬܐ. ܐܢ ܙܝܕ ܠܗ ܕܪܓܐ ܕܚܡܝܡܘܬܝܗܝ ܠܥܠܬܐ ܐܘ ܚܕ ܐܚܪܬܐ، ܡܐ ܥܠܬܐ ܕܗܘܝܐ، ܐܢ ܙܝܕ ܠܗ ܕܪܓܐ ܕܚܡܝܡܘܬܝܗܝ ܠܕܪܓܐ ܕܡܕܥܪܝ ܚܒܝܫܬܝܗܝ ܡܢ ܡܛܪܐ ܐܘ ܬܠܓܐ ܠܗܘܓܐ. ܐܢ ܪܡ ܕܪܓܐ ܕܚܡܝܡܘܬܐ ܕܐܢܝ ܥܝܒ̈ܐ، ܗܠ ܕܪܓܐ ܬܕ ܡܕܥܪܝ ܚܒܝܫܬܝܗܝ ܡܢ ܡܛܪܐ ܘܬܠܓܐ ܠܗܘܓܐ، ܡܕܥܪܝ ܠܗ، ܗܕܟ ܒܬ ܬܠܩܐ. ܐܢܐ ܐܝܬܢ ܐܣܟܝܡܐ ܕܐܕܫܐ ܕܥܝܒ̈ܐ. ܐܙܠܚ ܠܥܪܦܠܐ. ܡܝܕܥ ܥܪܦܠܐ. ܝܠܗ ܢܛܦܝܬܐ ܙܥܘܪ̈ܐ ܪܒܐ ܕܡܝܐ، ܛܒܩܐ ܕܗܘܐ ܡܘܓܝܫܐ ܠܫܬܚܐ ܕܐܪܥܐ. ܢܛܦܝܬܐ ܙܥܘܪ̈ܐ ܝܠܗ ܡܢ ܡܝܐ ܝܗܘܐ ܓܘ ܛܒܩܐ ܕܦܘܚܐ، ܐܘ ܗܘܐ ܡܘܓܝܫܐ ܠܫܬܚܐ ܕܐܪܥܐ. ܪܡܘܬܐ ܡܛܝܐ ܡܢ 105، 55 ܗܠ 250 ܡܬܪ̈ܐ. ܗܠ ܐܟܐ ܡܝܕܥ. ܐܝܡܢ ܛܪܣ ܥܪܦܠܐ، ܕܐܕܝ ܒܚܙܝܐ ܓܘ ܐܣܟܝܡܐ، ܦܝܫܐ ܚܙܝܬܐ ܕܡܢܕܝܢ̈ܐ ܓܘܗ ܡܚܠܬܐ، ضعيف ܒܬ ܦܝܫܐ، ܠܐ ܚܙܚ ܪܒܐ ܡܢܕܝܢ̈ܐ. ܒܪܝܐ ܕܠܐ ܚܙܚ ܡܢܕܝܢ̈ܐ ܥܠ ܪܚܩܘܬܐ ܕܚܕܟܡܐ ܡܬܪ̈ܐ ܒܨܘܪ̈ܐ، ܐܢ ܗܘܐ ܪܒܐ ܚܝܨܐ، ܗܘܐ كثيف ܪܒܐ، ܠܐ ܡܨܚ ܚܙܚ ܐܠܐ ܚܕܟܡܐ ܡܬܪ̈ܐ، ܙܘܕܐ ܡܢ ܚܕܟܡܐ ܡܬܪ̈ܐ. ܒܪܝܐ ܛܪܣ ܥܪܦܠܐ ܒܥܝܪܩ ܒܡܬܚܐ ܕܠܝܠܐ ܐܘ ܒܩܕܡܬܐ ܒܟܪܬܐ ܒܐܩܡܐ ܕܣܬܘܐ. ܐܡܐ ܒܛܪܣ ܒܠܝܠܐ ܐܘ ܒܩܕܡܬܐ ܓܠܕܐ ܩܠܘܠܐ ܒܐܩܡܐ ܕܣܬܘܐ. ܐܘ ܒܚܕܟܡܐ ܝܘܡܢ̈ܐ ܩܕܡܝܐ ܡܢ ܐܩܡܐ ܕܪܒܝܥܐ. ܐܝ ܒܣܬܘܐ، ܐܠܐ ܓܘ ܪܒܝܥܐ ܝܗܘܐ ܓܘ ܝܘܡܢ̈ܐ ܩܕܡܝܐ ܕܪܒܝܥܐ، ܒܐܩܡܐ ܕܪܒܝܥܐ. ܦܪܝܫܐܝܬ ܢܦܠ ܠܗ ܡܛܪ̈ܐ ܫܦܝܥ̈ܐ، ܘܐܬܐ ܠܗ ܒܬܪܗ ܝܘܡܐ ܕܗܘܐ ܫܡܝܐ ܨܦܝܬܐ ܒܝܘܡܐ ܘܠܝܠܐ. ܐܝ ܒܪܐ ܚܕܟܡܐ ܥܕܢܐ، ܝܥܢܝ ܓܘ ܐܩܡܐ ܕܪܒܝܥܐ، ܐܢ ܗܘܝܐ ܚܕ ܝܘܡܐ ܕܐܬܝܐ ܓܘܗ ܡܛܪ̈ܐ ܫܦܝܥ̈ܐ، ܘܒܬܪܗ ܨܦܝܐ ܫܡܝܐ، ܚܕ ܠܝܠܐ ܘܚܕ ܝܘܡܐ ܨܦܝܐ ܗܘܐ ܨܚܘܐ، ܗܕܟ ܒܬ ܒܪܐ ܐܘܐ ܥܪܦܠܐ. ܐܘ ܕܝܐܡܪܚ ܠܗ ܚܝܦܘܬܐ. ܥܪܦܠܐ ܟܐ ܐܡܪܚ ܠܗ ܚܝܦܘܬܐ. ܐܦ ܗܘܐ ܫܠܝܐ. ܡܢ ܗܕܟ ܗܡ ܝܥܢܝ ܗܘܐ ܕܝܗ ܗܘܐ ܫܠܝܐ. ܗܘܐ ܕܟܐ ܥܪܦܠܐ. ܬܡܐ ܒܗܝ ܨܦܝܘܬܐ ܕܫܡܝܐ ܒܝܘܡܐ، ܐܝܓܗ ܕܗܘܝܐ ܫܡܝܐ ܟܠܗ ܝܘܡܐ ܨܦܝܬܐ، ܠܝܬ ܥܝܒܐ ܓܘܗ، ܝܗܒܠ ܙܗܪܝܪܐ ܫܡܫܐ ܒܟܠ ܡܝܙܬܐ ܥܠ ܗܘܓܢܬܐ ܕܡܝܐ، ܝܗܒܠ ܠܐܟܐ، ܡܣܒܒ ܝܗܒܠ ܬܐ ܙܗܪܝܪܐ ܫܡܫܐ ܟܠ ܡܨܝܬܐ، ܟܠ قدرة ܕܝܗ ܥܠ ܗܘܓܢܬܐ ܕܡܝܐ. ܡܣܒܒ ܚܡܝܡܘܬܐ ܝܥܒܕܐ ܡܥܒܕܐ ܠܗܘܓܢܬܐ ܕܡܝܐ. ܘܒܗܝ ܨܦܝܘܬܐ ܕܫܡܝܐ ܒܠܝܠܐ، ܐܝ ܒܝܘܡܐ، ܘܐܢ ܗܘܝܐ ܫܡܝܐ ܨܦܝܬܐ ܒܠܝܠܐ، ܡܐ ܒܪܐ؟ ܡܙܝܕܐ ܡܢ ܣܘܪܗܒܐ ܘܛܪܩܬܐ ܕܚܡܝܡܘܬܐ. ܟܡܐ ܕܗܘܝܐ، ܐܡܪܘܐ ܠܢ، ܡܫܪܝܐ ܛܠܩܬܐ ܕܚܡܝܡܘܬܐ ܡܢ ܫܬܚܐ ܕܐܪܥܐ، ܡܢ ܓܢܝܬܐ ܕܫܡܫܐ ܗܠ ܩܕܡܬܐ ܒܟܪܬܐ ܒܝܘܡܐ ܕܬܪܝ. ܘܗܕܟ ܐܢ ܗܘܐ ܒܠܝܠܐ ܫܡܝܐ ܨܦܝܬܐ، ܗܕܟ ܡܙܝܕܐ ܡܢ ܣܘܪܗܒܐ ܕܛܠܩܬܐ ܕܚܡܝܡܘܬܐ ܓܘ ܣܥܪܢܘܬܐ ܙܠܓܢܬܐ، بالإشعاع. ܘܗܕܟ ܒܬ ܛܠܩܐ ܐܝ ܚܡܝܡܘܬܐ ܡܢ ܫܬܚܐ ܕܐܪܥܐ ܘܡܢ ܗܘܐ ܡܓܝܫܢܐ ܐܠܗ، ܘܒܨܪ ܕܪܓܐ ܕܚܡܝܡܘܬܐ ܠܦܘܬ ܕܐܗܐ. ܐܝ ܒܨܪ ܕܪܓܐ ܕܚܡܝܡܘܬܐ ܒܬܪ ܡܐ ܕܒܪܐ ܠܗ ܛܠܩܬܐ ܕܚܡܝܡܘܬܐ، ܒܨܪ ܚܠܟܡܐ ܠܬܚܬ ܢܩܨܬܐ ܕܪܡܣܐ، ܠܬܚܬ درجة الندى، ܘܗܕܟ ܒܪܝܐ ܠܘܬܐ، تكاثف. ܘܗܝ ܙܘܥܐ ܕܗܘܐ ܐܝܠܗ ܩܠܘܠܐ ܚܦܛ ܠܗܘܐ ܘܦܪܣܐ ܠܘܬܐ ܒܛܒܩ̈ܐ ܕܗܘܐ. ܣܒܒ ܕܝܠܗ ܙܘܥܐ ܕܦܘܚܐ ܗܘܐ خفيف ܩܠܘܠܐ، ܐܝ ܒܪܝܐ ܐܝ ܚܒܛ، ܐܝ ܚܒܚ ܡܢ ܗܘܐ، ܦܕܚ ܒܬ ܦܪܣܐ ܠܘܬܐ ܒܛܒܩ̈ܐ ܕܗܘܐ ܘܠܐ ܦܝܫܐ ܒܚܕ ܫܘܦܐ ܐܝ ܦܪܣܐ. ܐܝܬܢ ܡܢܕܝ ܐܚܪܢܐ، ܐܝܬܢ ܡܢ ܨܘܪ̈ܝܬܐ ܐܚܪ̈ܢܐ ܕܠܘܬܐ ܪܡܣܐ، الندى. ܡܐ ܝܠܗ ܥܐܕܬܐ ܕܝܗ؟ ܝܠܗ ܢܛܦܝܬܐ ܕܡܝܐ ܦܝܫܐ ܚܙܝܐ ܒܩܕܡܬܐ ܥܠ ܫܛܚܐ ܕܚܕܟܡܐ ܓܘܫܡܐ ܛܡܝܡܐ ܓܠܝܐ. ܩܕܡܝܬܐ ܐܢ ܗܘܝܐ ܩܪܬܐ، ܪܒܐ ܒܣܬܘܐ ܘܒܪܒܝܥܐ، ܐܝ ܚܙܚ ܚܕܟܡܐ ܢܛܦܝܬܐ ܥܠ ܫܛܚܐ ܕܚܕܟܡܐ ܓܘܫܡܐ ܡܢܝܗܝ ܛܪܦܐ ܕܐܝܠܢܐ، ܚܕܟܡܐ ܓܘܫܡܐ ܐܚܪܢܐ ܛܡܝܡܐ. ܐܝ ܚܙܚ ܠܗ ܕܝܠܗ ܓܠܝܐ ܠܐܪ ܓܘ ܡܬܚܐ ܕܠܝܠܐ. ܡܐܟ ܛܪܦܐ ܕܝܥܝܬܐ ܘܫܛܚܐ ܕܟܐܦ̈ܐ ܘܫܛܚܐ ܕܪ̈ܕܝܬܐ ܘܫܪܟܝܗܝ. ܐܘܐ ܥܠ ܐܟܐ ܡܝܕܥ. ܕܐܟܝ ܛܪܣ ܪܡܣܐ؟ ܐܝ ܛܪܣ ܡܬܚܐ ܕܠܝܠܐ ܣܦܝܩܐ ܡܢ ܥܝܒ̈ܐ ܦܚܡܐܝܬ. ܥܝܕܐܝܬ، ܐܝ ܛܪܣ ܒܠܝܠܐ ܡܬܚܐ ܐܢ ܗܘܐ ܠܝܠܐ ܣܦܝܩܐ ܡܢ ܥܝܒ̈ܐ ܕܗܘܐ ܨܦܝܐ. ܫܪܛܐ ܠܬܪܣܬܐ ܬܪܝ ܡܠܘܐ̈ܐ، ܚܕ ܡܢܝܗܝ ܝܠܗ ܩܐ ܛܪܣܐ ܪܡܙܐ، ܐܝܬ ܬܪܝ ܫܪ̈ܛܐ. ܡܢܕܝ ܩܕܡܝܐ، ܒܨܪܝ ܕܪܓܐ ܕܚܡܝܡܘܬܐ ܕܐܢܝ ܫܛܚ̈ܐ ܕܐܟܝ ܐܡܪ ܐܢܝ ܓܠܝܐ ܠܬܚܬ ܢܩܨܬܐ ܕܪܡܙܐ ܕܗܘܐ ܡܓܝܫܢܐ ܐܠܗ. ܐܢܝ ܓܘܫܡܐ، ܐܢܝ ܫܛܚ̈ܐ، ܓܪܓ ܨܠܝܐ ܐܘ ܒܨܪܐ ܕܪܓܐ ܕܚܡܝܡܘܬܐ ܕܝܗ ܠܬܚܬ ܢܩܨܬܐ ܕܪܡܙܐ ܕܗܘܐ ܡܓܝܫܐ ܐܠܗ. ܘܫܪܛܐ ܕܬܪܝ ܝܠܗ ܕܗܘܐ ܕܪܓܐ ܕܚܡܝܡܘܬܐ ܕܐܢܝ ܫܛܚ̈ܐ ܠܥܠ ܣܦܝܩܐ ܐܡܝܐ. ܕܪܓܐ ܕܚܡܝܡܘܬܐ ܕܐܢܝ ܫܛܚ̈ܐ ܓܪܓ ܗܘܐ ܠܥܠ ܣܦܝܩܐ ܐܡܝܐ، ܝܥܢܝ ܬܐ ܗܘܐ أعلى من 0 صفر مئوي، فوق الصفر مئوي ܬܗܘܐ. ܐܢ ܡܘܓܫ ܠܗ ܗܘܐ ܪܛܝܒܐ، ܪܛܝܒܐ ܫܠܝܐ، ܐܝܟ ܕܐܢܐ ܫܛܚ̈ܐ، ܐܬܐ ܠܗ ܗܐ ܗܘܐ ܪܛܝܒܐ، ܡܛܐ ܠܗ ܐܘ ܩܚ ܠܗ ܓܘ ܕܐܢܐ ܫܛܚ̈ܐ. ܒܨܪ ܕܪܓܐ ܕܚܡܝܡܘܬܐ ܕܐܘܐ ܗܘܐ، ܒܬ ܒܨܪ ܕܪܓܐ ܕܚܡܝܡܘܬܐ، ܦܠܛܐ ܕܓܝܫܬܐ ܠܬܚܬ ܢܘܩܙܐ ܕܪܡܣܐ، ܡܣܒܒ ܕܓܝܫ ܠܗ ܠܐܟܐ، ܦܝܫ ܠܗ ܓܝܫܬܐ، الملامسة، ܦܝܫ ܠܗ ܠܬܚܬ ܡܢ ܢܘܩܙܐ ܕܪܡܣܐ. ܘܗܕܟ ܒܪܝܐ ܠܘܬܐ ܕܚܕܟܡܐ ܗܘܓܐ ܕܡܝܐ ܓܘܗ، ܘܠܢܛܦܝܬܐ ܕܪܡܣܐ. ܡܐ ܒܪܐ ܓܘ ܗܘܓܐ ܕܡܝܐ ܕܝܠܗ ܓܘ ܕܐܘܐ ܫܛܚܐ، ܒܪܝܐ ܠܘܬܐ ܕܚܕܟܡܐ ܡܢܗ ܦܝܫܝ ܢܛܦܝܬܐ ܕܪܡܣܐ. ܕܐܡܪܢ ܒܬ ܚܙܚ ܠܗ ܠܫܛܚܐ ܕܚܕܟܡܐ ܓܘܫܡܐ. ܫܩܠܚ ܡܢܕܝ ܐܚܪܢܐ، ܠܣܪܛܐ ܐܚܪܬܐ ܕܠܘܬܐ ܝܠܗ ܩܪܨܐ، صقيع. ܫܡܗܬܐ ܕܩܪܨܐ ܦܝܫܐ ܡܦܠܚܬܐ ܡܝܕܥ ܝܠܗ ܒܨܪܬܐ ܩܠܘܠܬܐ ܠܕܪܓܐ ܕܚܡܝܡܘܬܐ ܠܣܦܝܩܐ 100 ܐܘ ܠܬܚܬ ܡܢܗ. ܐܘܐ ܐܝܡܢ ܕܒܨܪܐ ܕܪܓܐ ܕܚܡܝܡܘܬܐ ܡܛܝܐ ܠܕܪܓܐ ܣܦܝܩܐ 100 ܐܘ ܠܬܚܬ ܡܢ ܣܦܝܩܐ 100. ܗܠ ܐܟܐ، ܐܦ ܦܝܫܐ ܡܘܦܠܚܬܐ ܥܠ ܪܛܝܒܘܬܐ ܡܘܓܕܠܬܐ، ܦܝܫܐ ܡܘܦܠܚܬܐ، ܐܝܐ ܫܡܗܬܐ ܩܪܨܐ، ܥܠ ܪܛܝܒܘܬܐ ܡܘܓܕܠܬܐ، على الرطوبة المتجمدة، ܦܝܫܬܐ ܒܠܘܪܝܬܐ ܕܬܠܓܐ. ܟܐ ܦܝܫܝ، ܐܝܐ ܪܛܝܒܘܬܐ ܡܘܓܕܠܬܐ ܟܐ ܦܝܫܐ ܒܠܘܪܝܬܐ ܕܬܠܓܐ. ܡܚܝ ܒܣܟܝܡܐ ܕܦܪܕܐ ܚܘܪܐ، ܝܥܢܝ حبيبات ܙܥܘܪ̈ܐ ܚܘܪ̈ܐ، ܥܠ ܫܛܚܐ ܕܓܘܫܡܐ ܛܡܝܡܐ ܓܠܝܐ، ܐܗܐ ܐܪܒ ܡܬܚܐ ܕܠܝܠܐ. ܗܠ ܐܟܐ ܒܬ ܥܒܕܚ ܠܗ ܡܝܕܥܬܐ ܕܩܪܨܐ. إذن ܩܪܨܐ ܐܘܐ ܝܠܗ، ܐܝܡܢ ܒܨܪܐ ܕܪܓܐ ܕܚܡܝܡܘܬܐ ܪܒܐ ܩܠܘܠܐ ܩܠܘܠܐ ܐܝ ܨܠܝܐ ܒܨܪܐ ܠܣܦܝܩܐ 100 ܐܘ ܠܬܚܬ ܡܢܗ، ܗܡ ܝܠܗ ܦܝܫܐ ܐܡܝܪܬܐ ܩܪܨܐ ܝܠܗ ܪܛܝܒܘܬܐ ܡܘܓܕܠܬܐ، ܦܝܫܐ ܡܫܘܚܠܦܬܐ، ܦܝܫܐ ܒܠܘܪܝܬܐ ܕܬܠܓܐ. ܘܡܚܘܝ ܒܣܟܝܡܐ ܕܡܪܢ ܦܪܕܐ ܚܘܪܐ ܥܠ ܫܛܚܐ ܕܐܢܐ ܓܘܫܡܐ ܛܡܝܡܐ ܒܡܬܚܐ ܕܠܝܠܐ. ܬܪܨ ܩܪܨܐ ܒܡܬܚܐ ܕܠܝܠܐ. ܗܡ ܐܝܬ ܫܪܛܐ ܠܬܪܨܬܐ ܬܪܝ ܡܢܕܝܢ̈ܐ. ܕܬܪܨ ܩܪܨܐ ܓܪܓ ܗܘܐ ܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܕܒܨܪ ܕܪܓܐ ܕܚܡܝܡܘܬܐ ܕܐܢܐ ܫܛܚܐ ܓܠܝܐ ܠܬܚܬ ܢܘܩܙܐ ܕܪܡܙܐ ܕܦܘܚܐ ܡܘܓܝܫܐ ܐܠܗ. ܐܠܐ ܫܪܛܐ ܬܪܝܢܐ ܝܠܗ ܕܗܘܐ ܕܪܓܐ ܕܚܡܝܡܘܬܐ ܕܫܛܚܐ ܬܚܘܬ ܣܦܝܩܐ 100. ܕܐܢܐ ܫܛܚܐ ܘܠܬܐ ܕܗܘܐ ܬܚܘܬ ܣܦܝܩܐ 100. ܐܢ ܡܘܓܝܫ ܠܗ ܦܘܚܐ ܫܠܝܐ، ܐܢ ܡܘܓܝܫ ܠܗ ܦܘܚܐ ܫܠܝܐ، ܥܒܕ ܠܗ تلامس ܓܘܗ، ܦܘܚܐ ܫܠܝܐ ܚܒܫ ܥܠ ܟܘܝܠܐ ܡܢ ܗܘܓܐ ܕܡܝܐ. ܦܘܚܐ ܫܠܝܐ، ܐܟܠܢ ܢܫܝܬܐ ܠܐܟܐ، ܦܘܚܐ ܫܚܝܢܐ ܐܘ ܚܡܝܡܐ، ܐܡܪܚ ܫܚܝܢܐ، ܫܚܝܢܐ ܫܠܝܐ، ܘܠܐ ܡܘܢܫܝܬܐ. ܐܢ ܡܘܓܝܫ ܠܗ، ܚܢ ܒܕܡܪܢ، ܐܢ ܡܘܓܝܫ ܠܗ ܦܘܚܐ ܫܚܝܢܐ ܫܠܝܐ ܚܒܫ ܥܠ ܟܘܝܠܐ ܡܢ ܗܘܓܐ ܕܡܝܐ. ܐܢܐ ܫܛܚܐ، ܐܢ ܐܬܐ ܠܗ ܦܘܚܐ ܫܚܝܢܐ ܘܚܒܝܫܐ ܝܠܗ ܚܕ ܟܘܝܠܐ ܡܢ ܗܘܓܐ ܕܡܝܐ، ܘܩܚ ܠܗ، ܡܘܓܝܫ ܠܗ ܓܘ ܕܐܢܐ ܫܛܚܐ، ܒܨܪܝ ܕܪܓܐ ܕܚܡܝܡܘܬܐ ܠܬܚܬ ܣܦܝܩܐ 100. ܐܘ ܦܘܚܐ ܐܬܐ ܠܗ ܫܚܝܢܐ، ܒܬ ܒܨܪܐ ܕܪܓܐ ܕܚܡܝܡܘܬܐ ܠܬܚܬ ܣܦܝܩܐ 100، ܘܗܕܟ ܒܬ ܒܪܝܐ ܠܘܬܐ ܩܠܝܠ ܡܢ ܗܘܓܐ ܕܐܝܬ ܓܘܗ، ܚܪܝܫܐ ܒܬ ܦܝܫܝ ܒܠܘܪܝܬܐ ܕܬܠܓܐ. ܦܝܫܝ ܒܠܘܪܝܬܐ ܕܬܠܓܐ. ܕܠܐ ܥܒܪܬܐ ܡܫܩܐ ܕܪܡܣܐ. ܠܐ ܦܝܫܝ ܢܛܦܝܬܐ ܙܥܘܪ̈ܐ ܕܡܝܐ، ܐܠܐ ܚܪܝܫܐ ܒܬ ܦܐܫ ܒܠܘܪܝܬܐ ܕܬܠܓܐ ܕܝܠܗ ܪܒܐ ܩܪܬܐ، ܕܐܡܪܢ ܐܝ ܨܠܝܐ، ܒܨܪܐ ܕܪܓܐ ܕܚܡܝܡܘܬܐ ܠܬܚܬ ܣܦܝܩܐ 100. ܘܩܪܨܐ ܝܠܗ ܩܢܛܝܐ ܪܒܐ. تمام؟ ܕܝܠܗ ܩܪܬܐ. ܝܗܒܬ ܚܕ ܩܢܛܐ ܥܠ ܚܝܘܬܐ ܕܝܥܝܬܐ، ܥܠ ܚܝܘܬܐ ܕܝܥܝܬܐ، ܟܕ ܡܥܒܕ ܠܓܡܬܐ ܕܫܟܠܐ ܕܐܝܬ ܒܣܩܘܪܝܗܝ. ܬܡܐ ܝܠܗ ܩܢܛܐ خطر ܥܠ ܝܥܝܬܐ، ܣܒܒ ܝܗܒܬ تجمد السوائل، ܓܡܬܐ ܕܫܟܠܐ ܕܐܝܬ ܒܣܩܘܪܝܗܝ، ܓܘ أنسجة ܕܝܗܝ. ܐܢܐ ܡܝ̈ܐ، ܐܢܐ ܫܚܪ̈ܐ ܕܐܝܬ ܟܣ ܙܩܘܪ̈ܐ ܡܓܡܕ ܠܗܝ. ܡܣܕܢ ܥܠܗ ܙܕܩܬܐ ܕܐܢܝ ܙܩܘܪ̈ܐ، ܟܐ ܒܪܝܐ ܬܒܪܬܐ ܓܘܝܗܝ، ܟܐ ܦܠܝ، تمزق. ܟܐ ܬܒܪܝ، ܙܕܩܬܐ ܒܪܝܐ ܓܘܝܗܝ ܐܢܐ ܛܪ̈ܦܐ ܕܝܥܝܬܐ. ܐܝܬܢ ܡܢܕܝ ܐܚܪܢܐ، ܨܘܪܬܐ ܐܚܪܬܐ ܝܠܗ ܡܛܪܐ. ܢܛܦܝܬܐ ܝܠܗܝ ܥܠ ܡܝܕܥ. ܢܛܦܝܬܐ ܕܡܝܐ ܢܚܬܝ ܡܢ ܥܝܒܐ ܠܫܬܚܐ ܕܐܪܥܐ. ܐܢ ܢܛܦܝܬܐ ܗܘܝ ܙܥܘܪ̈ܐ ܦܝܫܝ ܩܪܝܐ ܪܣܣܐ. ܐܢ ܗܘܝ ܙܥܘܪ̈ܐ ܦܝܫܝ ܩܪܝܐ ܪܣܣܐ، ܓܪܫܚ ܬܚܘܬܗ. ܣܦܝܩܐ ܓܘܒܝܐ. ܘܐܢ ܗܘܝ ܓܘܪ̈ܐ ܦܝܫܝ ܩܪܝܐ ܙܪܘܬܐ. ܗܠ ܐܟܐ ܡܝܕܥ. ܐܢ ܗܘܝ ܙܥܘܪ̈ܐ ܪܣܣܐ، ܐܢ ܗܘܝ ܓܘܪ̈ܐ ܢܛܦܝܬܐ ܦܝܫܝ ܙܪܘܬܐ. ܝܥܢܝ ܦܝܫܝ ܟܐܡܪܝ ܠܗܝ ܘܒܠ. ܙܪܘܬܐ. ܩܕ ܢܦܠܐ ܡܛܪܐ، ܘܠܐ ܚܕܟܡܐ ܡܢܕܝܢ̈ܐ ܐܘ ܫܪܛܐ ܕܗܘܐ. ܒܐܡܪܚ ܫܪܛܐ، ܡܐ ܝܠܗ ܫܪܛܐ ܕܢܦܠܬܐ ܕܡܛܪܐ؟ ܡܢܕܝ ܩܕܡܝܐ، ܘܠܐ ܗܘܓܐ ܕܡܝܐ ܒܥܝܒܐ ܫܚܠܦܐ ܟܠܗ ܐܘ ܣܘܓܐ ܠܡܝܐ. ܗܘܓܐ ܕܡܝܐ ܕܐܝܬ ܓܘ ܥܝܒܐ ܕܝܠܗ ܠܘܝܕܐ، ܥܝܒܐ، ܓܪܓ ܡܫܚܠܦܝ ܦܝܫܝ ܟܠܝܗܝ ܐܘ ܣܘܓܐ ܕܝܗܝ ܕܦܝܫܝ ܡܫܚܠܦܝ ܠܡܝܐ. ܩܐ ܬܡܐ ܐܗܐ ܕܟܦܫܝ ܕܩܬܬܐ ܕܡܝܐ ܥܠ ܢܛܦܝܬܐ ܕܡܝܐ. ܕܩܬܬܐ ܕܡܝܐ، جزيئات، ܡܟܦܫܝ ܦܝܫܝ ܢܛܦܝܬܐ ܕܡܝܐ ܘܗܕܟ ܒܬ ܨܠܝ. ܕܬܪܝ، ܗܘܐ ܝܩܘܪܐ ܕܐܬܝܐ ܕܨܠܝܐ ܡܛܪܐ، ܕܢܦܠܐ ܡܛܪܐ، ܓܪܓ ܗܘܐ ܝܘܩܪܐ ܕܢܛܦܝܬܐ ܕܡܝܐ ܒܘܫ ܝܩܘܪܐ ܡܢ ܝܘܩܪܐ ܕܗܘܐ ܛܥܝܢܐ، ܕܝܠܗ ܛܥܝܢܐ ܐܠܝܗܝ. ܢܛܦܝܬܐ ܕܡܝܐ، ܗܘܐ ܝܘܩܪܐ ܕܝܗܝ ܒܘܫ ܝܩܘܪܐ ܡܢ ܝܘܩܪܐ ܕܗܘ ܦܘܚܐ، ܕܗܘ ܗܘܐ ܕܝܠܗ ܛܥܝܢܐ ܐܠܝܗܝ. ܕܬܠܬܐ، ܕܗܘܐ ܒܘܫ ܝܩܘܪܐ ܡܢܗ. ܕܬܠܬܐ، ܠܐ ܗܘܐ ܕܪܓܐ ܕܚܡܝܡܘܬܐ ܕܗܘܐ ܬܚܘܬ ܥܝܒܐ، ܐܘ ܗܘܐ ܕܝܠܗ ܬܚܘܬ ܥܝܒܐ ܕܐܝܬ ܓܘܗ ܢܛܦܝܬܐ ܕܡܛܪܐ، ܓܪܓ ܠܐ ܗܘܐ ܕܪܓܐ ܕܚܡܝܡܘܬܐ ܥܠܝܐ ܪܒܐ ܕܫܚܠܦ ܢܛܦܝܬܐ ܕܡܛܪܐ ܢܦܝܠܐ ܠܗܘܓܐ. ܐܠܐ ܐܢ ܗܘܐ ܪܒܐ، ܐܘ ܥܠܝܐ ܕܪܓܐ ܕܚܡܝܡܘܬܐ، ܐܢ ܗܘܐ ܥܠܝܐ ܪܒܐ، ܡܫܚܠܦܝ ܢܛܦܝܬܐ ܕܡܛܪܐ ܥܒܕܝ ܠܗ ܗܘܓܐ. ܦܠܐ ܒܪܝܐ ܕܗܘܐ ܕܪܓܐ ܕܚܡܝܡܘܬܐ ܕܗܘ ܗܘܐ، ܗܘܐ ܥܠܝܐ ܪܒܐ. ܓܪܓ ܗܘܐ ܒܨܘܪܐ ܐܘ ܗܘܐ ܠܐ ܪܒܐ ܥܠܝܐ. ܐܠܐ ܐܢ ܕܗܘܐ ܥܠܝܐ ܪܒܐ، ܡܫܚܠܦܝ ܐܢܐ ܢܛܦܝܬܐ ܕܡܛܪܐ ܘܦܝܫܝ ܗܘܓܐ. ܬܠܓܐ، ܫܩܠܚ ܠܗ، ܡܝܕܥ ܝܠܗ ܒܠܘܪܝܬܐ ܒܘܫ ܩܠܘܠܐ ܡܢ ܢܛܦܝܬܐ ܕܡܝܐ. ܒܠܘܪܝܬܐ ܝܠܗ ܒܘܫ ܩܠܘܠܐ ܡܢ ܢܛܦܝܬܐ ܕܡܝܐ. ܡܐܝܟܐ ܢܦܠܝ؟ ܢܚܬܝ ܡܢ ܥܝܒܐ. ܝܠܗ ܒܠܘܪܝܬܐ ܒܘܫ ܩܠܘܠܐ ܡܢ ܢܛܦܝܬܐ ܕܡܝܐ ܡܘܓܕܠܗ، ماء المتجمد. ܢܚܬܝ ܐܢ ܐܘ ܬܠܓܐ، ܐܢ ܒܠܘܪܝܬܐ ܢܚܬܝ ܡܢ ܥܝܒܐ. ܘܗܘܝ ܩܠܘܠܐ ܘܪܟܝܟܐ. ܩܠܘܠܐ ܘܪܟܝܟܐ. ܘܕܐܟܝ ܬܪܨ؟ ܬܪܨ ܐܝܡܢ ܕܒܪܝܐ ܠܘܬܐ ܕܗܘܓܐ ܕܡܝܐ. ܗܘܓܐ ܕܡܝܐ ܒܪܝܐ ܓܘܗ ܠܘܬܐ، تكاثف. ܓܘ ܦܘܚܐ، ܓܘ ܗܘܐ، ܗܘܐ ܕܪܓܐ ܕܚܡܝܡܘܬܐ ܬܚܘܬ ܣܦܝܩܐ 100. ܗܠ ܐܟܐ ܡܝܕܥ. فإذا ܬܠܓܐ ܟܐ ܢܚܬ، ܟܐ ܬܪܨ ܐܝܡܢ ܕܒܪܝܐ ܠܘܬܐ ܕܗܘܓܐ ܕܡܝܐ. ܗܘܓܐ ܕܡܝܐ ܒܪܝܐ ܓܘܗ تكاثف، ܠܘܬܐ. ܒܐܝܟܐ؟ ܒܐܝܡܐ ܕܘܟܬܐ؟ ܓܘ ܚܕ ܗܘܐ ܕܗܘܐ ܕܪܓܐ ܕܚܡܝܡܘܬܐ ܬܚܘܬ ܣܦܝܩܐ. ܚܕ ܗܘܐ ܕܪܓܐ ܕܚܡܝܡܘܬܐ ܬܚܘܬ ܣܦܝܩܐ، تحت الصفر ܝܠܗ، مئوي. ܓܘܗ ܒܬ، ܗܘܓܐ ܕܡܝܐ ܒܬ ܒܪܝܐ ܠܘܬܐ ܓܘܗ. ܠܘܬܐ، ܐܘ ܗܘܓܐ ܕܡܝܐ ܒܬ ܬܪܨ ܬܠܓܐ. ܬܕܢܦܠ ܬܠܓܐ ܘܠܐ ܬܕܗܘܐ ܚܕܟܡܐ ܡܢܕܝܢ̈ܐ، ܝܥܢܝ ܫܪܛܐ، ܡܐ ܝܠܗ ܫܪܛܐ ܠܢܦܠܬܐ ܕܬܠܓܐ؟ ܡܢܕܝ ܩܕܡܝܐ، ܗܘܐ ܝܩܘܪܐ ܕܨܠܦܐ، وزن ܕܫܕܝܐ ܕܝܗ، ܗܘܐ ܒܘܫ ܝܩܘܪܐ ܡܢ ܝܘܩܪܐ ܕܗܘܐ ܛܥܢ ܠܗ. ܟܐ ܕܡܐ ܡܟ ܡܛܪܐ. فإذا ܠܐܟܐ ܝܘܩܪܐ ܕܨܠܦܐ ܗܘܐ ܒܘܫ ܝܩܘܪܐ ܓܪܓ ܡܢ ܝܘܩܪܐ ܕܗܘܐ ܛܥܢ ܠܗ. ܕܬܪܝ، ܠܐ ܗܘܐ ܕܪܓܐ ܕܚܡܝܡܘܬܐ ܬܚܘܬ ܥܝܒܐ ܕܗܘ ܦܘܚܐ، ܐܘ ܦܘܚܐ، ܕܪܓܐ ܕܚܡܝܡܘܬܐ ܕܗܘܐ، ܘܠܐ ܡܢܫܝܬܐ ܚܕ، ܕܗܘܐ ܬܚܘܬ ܥܝܒܐ، ܓܪܓ ܠܐ ܗܘܐ ܥܠܝܐ ܒܕܪܓܐ ܕܦܫܪܝ ܨܠܦܐ ܘܫܚܠܦܝ ܐܡ ܦܝܫܝ ܢܛܦܝܬܐ ܕܡܛܪܐ. ܐܢ ܐܘܐ ܦܘܚܐ ܕܝܠܗ ܚܘܬ ܥܝܒ̈ܐ، ܐܢ ܥܝܒ̈ܐ ܕܝܬ ܓܘܝܗܝ ܢܛܦܝܬ̈ܐ، ܒܠܘܪ̈ܝܬܐ ܕܬܠܓܐ. ܐܢ ܗܘܐ ܐܘ ܦܘܚܐ ܕܝܠܗ ܚܘܬܝܗܝ ܪܒܐ ܥܠܝܐ ܕܪܓܐ ܕܚܡܝܡܘܬܐ، ܡܬܡܦܫܪܝ ܐܢܝ ܨܠܦ̈ܐ ܕܬܠܓܐ، ܒܬ ܡܫܚܠܦ ܠܗܝ ܒܥܒܕܝ ܢܛܦܝܬ̈ܐ ܕܡܛܪܐ. ܐܝܡܢ ܕܟܦܫ ܬܠܓܐ ܥܠ ܓܘܫܡܐ ܘܥܪܐ ܘܛܡܢ ܦܐܫ ܩܪܝܐ ܐܝܟ ܓܠܝܕܐ. ܦܐܫ ܩܪܝܐ ܐܝܟ ܓܪܫܚܐ ܕܒܪ ܣܦܝܩܐ ܓܘܒܝܐ. ܐܝܡܢ ܕܟܦܫ ܬܠܓܐ ܒܬܪ ܡܕ ܢܦܠ ܐܪܥܐ ܥܠ ܓܘܫܡܐ، ܐܝܡܢ ܕܟܦܫ ܬܡܐ ܘܥܪܐ ܕܒܩ ܠܗ ܓܢܗ ܘܦܐܫ ܛܡܝܡܐ، ܒܬ ܦܐܫ ܩܪܝܐ ܓܠܝܕܐ.